ܕܪܫܢܐ ܢܓܚ ܐܫܥܝܐ ܥܒܕܝܫܘܥ، ܕܪܫܢܐ ܕܝܘܠܦܢܐ، ܝܘܠܦܢܐ ܕܣܕܪܐ ܫܒܝܥܝܐ. ܐܕܝܐ ܕܪܫܐ ܕܥܒܝܪܗ ܡܛܝܚ ܗܘܐ ܓܘ ܬܢܝܬܐ ܕܣܗܡܐ، ܣܗܡܐ ܬܪܝܢܐ ܡܢ ܦܣܘܩܐ ܥܣܝܪܝܐ، ܫܘܐܠܐ ܕܬܫܥܐ ܒܣ ܝܗܘܐ ܕܚܨܘܬܐ. ܬܢܝܬܐ ܕܣܗܡܐ، ܣܗܡܐ ܬܪܝܢܐ، ܦܣܘܩܐ ܥܣܝܪܝܐ. ܡܛܝܚ ܗܘܐ ܫܘܐܠܐ ܕܬܫܥܐ. ܝܠܘܦ ܥܙܝܙ، ܕܪܣܐ ܕܥܒܝܪܗ ܐܝܬ ܗܘܐ ܚܕ ܐܝܟ ܕܐܡܪܚܢܝ ܦܘܕܐ ܓܘ ܫܘܐܠܐ، ܐܡܝܪܢ ܘܠܗܝ ܛܠܒܐ ܡܢܘܟ. ܚܨܘܬܐ ܕܓܘܫܡܐ ܝܠܗ. ܡܘ ܠܗܝ ܗܘܐ ܓܘ ܫܘܐܠܐ؟ ܠܗܝ ܗܘܐ ܠܗ ܚܨܘܬܐ، ܚܙܝ ܠܟ. ܚܨܘܬܐ، ܘܠܗܝ ܗܘܐ. ܫܘܐ، ܟܡܐ ܠܗܝ ܗܘܐ ܠܗ ܐܝܐ ܚܨܘܬܐ ܡܦܚܠܬܐ؟ ܚܨܘܬܐ ܕܓܘܫܡܐ ܟܡܐ ܝܠܗ؟ ܘܠ ܐܡܝܪܐ ܛܠܢ ܚܨܘܬܐ ܕܓܘܫܡܐ ܝܠܗ 5 ܣܢܬܓܪܡ، 5 ܓܪܡ ܠܟܠ ܣܢܬܝܡܬܪܐ ܡܩܘܦܣܐ. ܡܘ ܐܚܪܢܐ ܠܗܝ ܗܘܐ ܓܘ ܫܘܐܠܐ ܝܠܘܦ̈ܐ؟ ܠܗܝ ܗܘܐ، ܗܘܠ ܡܪܘ ܥܓܪܐ ܝܠܗ 10 ܣܢܬܝܡܬܪ̈ܐ. ܥܓܪܐ ܫܘܐ ܟܡܐ؟ 10 ܣܢܬܝܡܬܪ̈ܐ ܡܩܘܦܣܐ. ܚܪܬܐ ܡܘ ܛܠܒܐ؟ ܗܘܠ ܡܪܐ ܡܐ ܝܠܗ كتلة ܕܓܘܫܡܐ؟ ܐܝܕܢ ܡܘ ܛܠܝܒܐ ܡܢܢ؟ كتلة. زين. ܡܐ ܝܠܗ ܩܢܘܢܐ ܕܐܣܪ ܚܨܘܬܐ ܘܥܓܪܐ ܘكتلة ܥܡ ܚܕܕܐ ܝܠܘܦ̈ܐ؟ ܐܟܐ ܡܘ، ܐܝܟ ܕܐܡܪ، ܡܘ ܛܠܝܒܐ؟ كتلة. ܒܬܢ ܟܬܒܢ قانون. ܒܐܡܪܢ ܚܨܘܬܐ ܫܘܝܐ. ܡܘܕܝ؟ كتلة ܦܪܝܫ ܡܐ؟ ܦܪܝܫ ܥܓܪܐ. ܐܘ ܡܘ ܛܠܝܒܐ ܠܐܟܐ ܝܠܘܦ ܥܙܝܙ؟ ܛܠܝܒܐ ܡܢܝ كتلة. ܐܝܕܢ ܐܢܐ ܡܘ ܒܐܡܪܢ؟ كتلة ܫܘܐ ܡܘܕܝ؟ ܚܨܘܬܐ، ܚܨܘܬܐ ܒܝܬ ܡܘ؟ ܒܝܬ ܥܓܪܐ. ܚܨܘܬܐ ܫܘܐ، ܝܥܢܝ ܒܚܠܬܐ كتلة ܫܘܐ ܚܨܘܬܐ ܒܝܬ ܥܓܪܐ. ܐܝܬܠܝ ܚܨܘܬܐ؟ ܐܝ. ܒܬܢ. ܡܢ ܝܗܘܐ ܚܨܘܬܐ؟ 5 ܓܪܡ ܠܟܠ ܣܢܬܝܡܬܪܐ ܡܩܘܦܣܐ. ܐܝܕܢ ܥܓܪܐ ܟܡܐ ܠܗܝ ܗܘܐ ܠܗ ܝܠܘܦ̈ܐ؟ ܒܥܓܪܐ ܘܠܗܝ ܗܘܐ 10 ܣܢܬܝܡܬܪܐ ܡܩܘܦܣܐ. ܒܬܢ. ܘܪܒܐ ܓܗ̈ܐ ܡܪܟܙܬ ܐܝܡܢ ܕܗܘܝ ܗܘܐ ܡܢ ܚܕܝܘܬܐ. ܝܥܢܝ ܪܒܐ ܓܗ̈ܐ مثلا ܕܝܐ ܐܢܐ ܐܝܐ ܠܝܬ. ܕܐܟܝ ܒܝܕܥܢ ܐܢܐ كمثال. ܐܝܟ ܕܪܣܐ ܕܥܒܝܪܗ ܐܡܝܪܝ ܠܘܟ. ܐܝܬܠܝ ܡܬܪܐ ܩܘܦܣܐ. ܐܝܬܠܝ ܣܢܬܝܡܬܪܐ. ܗܪ ܒܬܚܢܝ ܒܚܠܬܐ، ܗܪ ܒܬܚܢܝ ܡܬܪܐ ܡܪܘܒܥܐ. ܝܥܢܝ ܐܢܐ ܐܬܢ ܚܙܢ ܐܢܐ ܡܘ ܝܠܗ؟ ܡܬܠܐ ܡܬܪܐ، ܡܬܪܐ ܝܠܗ. ܟܬܝܒܐ ܡܩܘܦܣܐ، ܟܬܝܒܐ ܡܪܘܒܥܐ. ܡܘ ܝܠܗ ܡܥܢܝܐ ܕܡܩܘܦܣܐ ܘܡܘ ܝܠܗ ܡܥܢܝܐ ܕܡܪܘܒܥܐ؟ ܝܥܢܝ ܐܟܐ ܝܠܗ ܥܓܪܐ، ܐܟܐ ܝܠܗ ܫܛܝܚܘܬܐ. ܡܢ ܐܝܟܐ ܐܬܐ ܠܗ ܐܝܐ؟ ܗܪ ܒܬܢܢ ܚܕ ܓܗܐ ܐܚܪܬܐ ܚܕ ܡܢܗܪܬܐ ܐܠܗ. ܥܓܪܐ ܫܘܐ ܡܘܕܝ؟ ܝܘܪܟܐ ܒܝܬ ܦܬܝܘܬܐ، ܒܝܬ ܡܘܕܝ؟ ܒܝܬ ܪܡܘܬܐ، ܒܝܬ ܦܬܝܘܬܐ. ܒܬܢ كمثال ܒܐܡܪܢ 1 ܡܬܪܐ ܒܝܬ 1 ܡܬܪܐ ܒܝܬ 1 ܡܬܪܐ ܫܘܐ 1 ܒܝܬ 1، ܗܪ 1 ܒܝܬ 1، 1 ܡܬܪܐ. ܥܕܢܐ ܕܗܘܐ ܠܝ ܡܫܟܚܢ ܥܓܪܐ ܐܘܣ ܕܝܗ ܡܘ ܝܕܥܚ ܝܠܘܦ̈ܐ؟ ܐܘܣ ܟܦܫܬ ܠܗ. 1 ܝܬܪ 1، 2 ܝܬܪ 1، 3. ܡܘ ܡܘܚܘܝܐ ܠܗ ܐܝܐ؟ ܝܠܗ ܥܓܪܐ. ܘܗܪ ܗܕܟ ܒܬ ܐܢ ܚܙܐ ܠܘܟ ܐܚܪܢܐ ܡܬܪܐ ܡܪܘܒܥܐ ܝܠܗ ܫܛܝܚܘܬܐ. ܡܢ ܐܝܟܐ ܝܠܗ ܐܬܝܬܐ ܐܝܐ ܫܛܝܚܘܬܐ؟ ܝܘܪܟܐ ܒܝܬ ܦܬܝܘܬܐ ܘܚܕܝܘܬܐ ܕܝܗ، ܡܚܘܐ ܕܝܠܗ ܥܓܪܐ. ܐܝܕܢ ܐܘܦ ܠܐܟܐ ܪܒܐ ܓܗ̈ܐ مثلا ܐܝܐ ܝܕܥܢ ܕܝܠܗ ܚܨܘܬܐ ܒܝܬ ܡܘܕܝ؟ ܓܪܡ ܠܟܠ ܣܢܬܝܡܬܪܐ. ܝܕܥܢ ܕܝܠܗ ܥܓܪܐ ܡܩܘܦܣܐ. ܝܕܥܢ ܕܝܠܗ ܫܛܝܚܘܬܐ ܒܝܬ ܡܪܘܒܥܐ. ܐܝܕܢ ܒܬܚܢܝ ܬܡܡܬ ܫܘܐܠܐ. ܣܢܬܝܡܬܪܐ ܒܐܙܠ ܡܢ ܣܢܬܝܡܬܪܐ، 5 ܒܝܬ 10 ܫܘܐ 50 ܡܘܕܝ؟ ܓܪܡ ܕܝܠܗ كتلة ܕܡܘ ܗܘܐ ܛܠܝܒܐ؟ مثلا كتلة ܕܓܘܫܡܐ، كتلة ܕܕܗܒܐ، كتلة ܕܪܕܝܬܐ، كتلة ܕܐܝܟ ܕܐܡܪܚܢܝ، ܟܢܬܐ ܡܘ ܕܗܘܐ. ܐܟܐ ܦܝܫܠܗ واضح ܝܠܘܦ ܥܙܝܙ؟ ܐܘܐ ܝܗܘܐ ܫܘܐܠܐ. ܕܪܣܐ ܕܥܒܝܪܗ ܡܘܕܟܪܢ ܟܬܝܒܐ ܠܢ ܝܢܐ ܐܡܝܪܢ ܝܠܗ ܥܓܪܐ ܕܓܘܫܡܐ ܬܡܐ ܟܡܐ ܝܗܘܐ ܥܓܪܘܟ ܐܡܝܪܗ 35. ܘܓܘ ܫܘܐܠܐ ܐܚܪܢܐ ܐܡܝܪ ܗܘܐ ܠܝ ܠܘܟ 35 ܡܘܕܝ؟ ܣܢܬܝܡܬܪܐ ܡܩܘܦܣܐ. 35 ܡܦܚܠܬܐ ܓܪܡ ܠܟܠ ܣܢܬܝܡܬܪܐ ܐܝܐ ܝܗܘܐ ܚܨܘܬܐ. ܥܓܪܐ ܡܘ ܗܘܐ ܐܡܝܪܗ؟ ܥܓܪܐ ܕܪܣܐ ܕܥܒܝܪܗ ܟܬܝܒܐ 310. 310 ܣܢܬܝܡܬܪܐ ܡܩܘܦܣܐ ܐܘ ܡܬܪܐ. ܦܐ ܝܠܘܦ̈ܐ ܒܣ ܩܐ ܡܢܗܪܬܐ ܓܘ ܕܪܣܐ ܕܥܒܝܪܗ، ܫܪܐ ܠܢ ܐܘܐ ܫܘܐܠܐ ܒܘܬ ܪܩܡܐ ܡܫܚܠܦܐ. ܒܣ ܐܘ ܪܩܡܐ ܕܘܙ ܕܝܠܗ ܓܘ ܟܬܒܐ، ܐܡܝܪܢ ܟܬܒܚ ܠܗ ܢܦܣܗ ܕܐܝܐ ܕܝܠܗ 5 ܓܪܡ ܠܟܠ ܣܢܬܝܡܬܪܐ ܘ10 ܣܢܬܝܡܬܪ ܡܩܘܦܣܐ، ܩܕ ܝܕܥܬ ܝܢܐ ܪܩܡܐ ܠܐ ܝܠܗ ܡܘ. ܐܢ ܐܬܢ ܡܒܪܝܐ ܠܐܟܐ ܐܢܐ ܐܝܡܢ ܡܘܦܠܛ ܠܝ ܐܝܐ كتلة، ܐܡܝܪܝ 50 ܓܪܡ. ܒܪܝܐ ܐܡܪܢ ܐܢܐ 50 ܡܬܪ̈ܐ ܡܪܘܒܥܐ. ܠܐ. ܐܝܡܐ ܝܠܗ ܒܨܦܝܝ، مثلا ܐܢܐ ܓܠܛܢ ܓܘ ܕܐܝܐ، ܓܠܛܢ ܓܘ ܕܐܝܐ ܚܕܝܘܬܐ. ܚܕܝܘܬܐ ܝܠܗ ܕܝܠܗ ܕܡܥܒܪܐ ܕܝܠܗ كتلة. ܐܢ ܐܢܐ ܟܬܒ ܠܝ ܡܬܪܐ، ܦܝܫܠܗ ܫܛܝܚܘܬܐ. مثلا ܟܬܒ ܠܝ ܐܢܐ 50 ܣܢܬܝܡܬܪܐ ܡܩܘܦܣܐ، ܦܝܫܠܗ ܥܓܪܐ. ܦܐ ܐܟܐ ܝܠܘܦ̈ܐ ܥܙܝܙ̈ܐ، ܝܠܗ ܨܦܝܝ ܩܕ ܝܕܥܬ ܝܢܐ ܚܕܝܘܬܐ ܕܟܠ ܡܢܕܝ ܕܡܦܠܛܬ، مثلا ܚܝܨܘܬܐ ܝܠܗ لازم ܗܘܐ ܠܘܟ ܝܢܐ ܚܕܝܘܬܐ. ܐܝܟ ܕܪܣܐ ܕܥܒܝܪܗ ܐܡܝܪܢ ܐܢ ܟܝܠܘ ܓܪܡ ܠܡܬܪܐ ܡܩܘܦܣܐ، ܐܘ ܐܝܟ ܕܐܡܪܚ ܐܢܝ ܓܪܡ ܠܡܝܠܝܠܝܬܪܐ، ܐܘ مثلا ܡܝܠܝ ܓܪܡ ܠܣܢܬܝܡܬܪܐ ܡܩܘܦܣܐ، ܚܕܝܘܬܐ ܕܗܘܝܐ كتلة ܙܥܘܪܬܐ، ܚܕܝܘܬܐ ܕܥܓܪܐ ܕܗܘܝܐ ܙܥܘܪܬܐ، ܒܘܫ ܦܫܝܛܐ ܕܗܘܐ ܫܪܝܬܐ ܕܫܘܐܠܐ. ܐܝܐ ܝܗܘܐ ܬܢܝܬܐ ܣܗܡܐ، ܣܗܡܐ ܬܪܝܢܐ، ܕܗܐ ܒܬ ܐܚܢܝ ܣܗܡܐ ܬܠܝܬܝܐ ܕܝܠܗ، ܣܗܡܐ ܬܠܝܬܝܐ ܕܝܠܗ ܕܝܠܝܬܐ ܟܝܡܝܝܬܐ. ܒܣ ܩܕܡ ܬܪܝ ܕܪܣ̈ܐ ܫܩܠ ܠܢ ܕܝܠܝܬܐ ܦܝܙܝܝܬܐ، ܐܡܝܪܢ ܝܠܗ ܕܝܠܝܬܐ ܕܡܨܬ ܕܚܙܬ ܠܗ ܐܘ ܬܚܒܬ ܠܗ ܕܠܐ ܫܚܠܦܬܐ ܕܗܝܝܘܬܐ ܕܗܘܠܗ. ܐܝܕܢ ܕܝܠܝܬܐ ܟܝܡܝܝܬܐ ܡܘ ܝܠܗ؟ ܝܠܗ ܕܝܠܝܬܐ ܕܡܨܬ ܚܙܬ ܠܗ ܐܘ ܬܚܒܬ ܠܗ. ܘܡܘܕܝ؟ ܘܫܚܠܦܬܐ ܕܗܝܝܘܬܐ ܕܗܘܠܗ. ܕܗܘܠܗ. ܕܝܠܝܬܐ. ܒܬ ܐܚܢܝ ܫܩܠܚ ܐܝܟ ܛܘܦܣܐ، ܝܠܘܦ̈ܐ ܥܙܝܙ̈ܐ، ܐܝܬܠܘܟ ܨܘܪܬܐ ܓܘ ܟܬܒܐ ܡܚܙܘܝܐ ܝܠܗ ܡܨܝܬܐ ܕܦܘܥܠܐ ܡܢ ܐܘܟܣܝܓܝܢ، ܐܝܬܠܘܟ ܪܕܝܬܐ. أكيد ܐܝܐ ܪܕܝܬܐ ܬܪܨܐ ܡܢ ܗܘܠܐ، مثلا ܬܪܨܐ ܡܢ ܗܘܠܐ ܩܐ ܛܘܦܣܐ ܐܝܬ ܓܘ ܪܕܝܬܐ ܦܪܙܠܐ، ܘܦܪܙܠܐ ܡܫܚܠܦ ܓܘܢܐ، ܐܝܬܠܘܟ ܐܢܐ ܟܪܘܡ ܝܢ ܕܐܡܪܚ ܠܗ ܢܝܟܠ ܠܐ ܫܚܠܦ ܓܘܢܐ. ܡܐ ܝܠܗ ܥܠܬܐ ܕܫܘܚܠܦܐ ܕܓܘܢܐ ܕܦܪܙܠܐ ܘܠܐ ܫܚܠܦ ܐܢܐ ܓܘܢܐ ܕܟܪܘܡ؟ ܝܢ ܦܪܙܠܐ ܡܬܪܨ ܗܘܠܐ ܚܕܬܐ ܘܟܪܘܡ ܠܐ ܡܬܪܨ ܗܘܠܐ ܚܕܬܐ، ܡܘ ܝܠܗ ܣܒܒ؟ ܝܠܗ ܐܝ ܩܕ ܡܕܟܪܚ ܥܒܕܚ ܠܗ ܐܝܟ ܡܝܕܥܬܐ، ܝܠܗ ܕܝܠܝܬܐ ܟܝܡܝܝܬܐ ܚܕܐ ܐܚܪܬܐ ܡܘ ܝܠܗ؟ ܝܠܗ ܕܝܠܝܬܐ ܟܝܡܝܝܬܐ ܝܐܡܪܚ ܠܗ ܡܨܝܬܐ ܕܦܘܥܠܐ. ܐܝܟ ܡܝܕܥܬܐ ܒܬ ܐܚܢܝ ܡܨܝܬܐ ܕܦܘܥܠܐ. ܡܘ ܝܠܗ ܡܨܝܬܐ ܕܦܘܥܠܐ؟ ܐܝܟ ܡܝܕܥܬܐ ܝܠܗ ܦܘܥܠܐ ܕܒܪܐ ܒܝܢ ܬܪܝܢ ܗܘܠܐ ܐܘ ܝܬܝܪ ܠܡܬܪܨܬܐ، ܕܗܘܠܐ ܚܕܬܐ ܚܠܦܝ ܓܘ ܕܝܠܝܬܐ ܕܗܘܠܐ ܫܪܫܝܐ. ܕܐܟܝ ܐܝܐ ܡܘ ܝܐܡܪܚ ܠܗ؟ ܡܨܝܬܐ ܕܦܘܥܠܐ. ܒܬ ܐܚܢܝ ܬܟܪܚ ܢܝ ܐܪܚܐ ܓܗܐ ܐܚܪܬܐ ܬܪܝ ܛܘܦܣ̈ܐ ܕܝܠܗ ܝܢܐ. ܓܘ ܪܕܝܬܐ ܬܪܨܐ ܡܢ ܡܘ؟ ܒܬ ܐܚ ܒܬ ܪܡܙܐ. ܡܢ ܡܘ ܬܪܨܐ؟ ܡܢ ܐܝܬ ܓܘܗ ܗܘܠܐ ܕܝܠܗ ܡܬܘܪܨܐ ܪܕܝܬܐ ܥܬܝܩܬܐ ܫܘܚܠܦܐ ܝܠܗ. ܗܪ ܒܬܢܢ ܐܚ ܓܗܐ ܐܚܪܬܐ ܝܠܘܦ̈ܐ ܐܡܪܝ ܕܚܙܬ ܨܘܪܬܐ ܕܝܠܗ ܨܘܪܬܐ ܚܕܐ ܡܢ ܣܗܡܐ ܬܠܝܬܝܐ ܦܐܬܐ ܕ175، ܩܕ ܝܕܥܬ ܝܢܐ ܒܪܝ ܦܘܥܠܐ. ܗܘܠܐ ܬܪܨ ܡܢܗ ܝܠܗ ܦܪܙܠܐ. ܡܘ ܪܡܙܚ ܠܗ؟ Fe. ܚܙܝ، ܐܢ ܦܪܙܠܐ ܬܪܐ، ܣܒܒ ܒܬ ܡܝܬܐ، ܡܬܪܨ ܠܢ ܗܘܠܐ ܚܕܬܐ، ܐܘ ܝܬܝܪ O2 ܝܠܗ ܐܘܟܣܝܓܝܢ. ܡܘ ܒܝܗܒܠ ܠܢ؟ FeO2، ܝܢ Fe2O2، ܪܒܐ ܓܗ̈ܐ ܐܚܢܝ ܟܬܒܚ ܠܗ ܩܐ ܩܘܠܝܬܐ ܟܬܒܐ ܕܩܕܡ ܕܟܝܡܝܐ ܝܗܘܐ، ܛܠܒܬܐ ܡܢܘܟ ܐܬܝ ܬܩܠܬܐ ܬܩܘܠܬܐ ܟܝܡܝܬܐ، ܒܣ ܗܕܝܐ ܐܬܝ ܠܗ. مهم ܝܠܗ ܩܕ ܝܕܥܬ ܐܟܐ ܒܬ ܪܡܙܐ. ܐܟܐ ܐܘܐ ܡܘ ܝܠܗ؟ ܝܠܗ ܦܪܙܠܐ. ܦܪܙܠܐ. ܐܘܐ ܡܘ ܝܠܗ؟ ܝܠܗ O2، oxygen. ܡܘ ܒܝܗܒܠ ܠܢ؟ ܐܘܟܣܝܕܐ ܕܦܪܙܠܐ. ܐܘܟܣܝܕܐ ܕܦܪܙܠܐ. ܝܢ ܡܘ ܝܐܡܪܚ ܠܗ؟ ܝܐܡܪܚ ܠܗ ܐܟܣܕܬܐ. ܐܟܣܕܬܐ ܡܘ ܝܠܗ؟ ܦܘܥܠܐ ܕܐܘܟܣܝܓܢ ܕܗܘܐ ܥܡ ܦܪܙܠܐ ܡܘ ܡܬܪܨ ܠܢ؟ ܡܬܪܨ ܠܢ ܗܘܠܐ ܚܕܬܐ. ܝܠܘܦ ܥܙܝܙ̈ܐ، ܗܘܠܐ ܐܚܪܢܐ ܬܪܝ ܝܢܐ ܠܡܪܐ. ܚܙܝ ܗܘܠܐ ܕܝܠܗ ܐܚܪܬܐ ܠܐ ܝܠܗ ܫܚܠܘܦܐ ܓܘܢܐ. ܩܡܘܕܝ؟ ܣܒܒ ܝܠܗ ܬܪܝܨܐ ܡܢ ܟܪܘܡ. ܟܪܘܡ. ܘܟܪܘܡ، ܝܥܢܝ ܐܝܟ ܕܐܡܪܚ ܢܝܟܠ، ܦܚܠܬܐ، ܢܝܟܠ ܝܢ ܟܪܘܡ ܠܐ ܦܥܠ ܥܡ ܐܘܟܣܝܓܢ. ܐܝܕܢ ܐܢ ܠܐ ܦܥܠ ܥܡ ܐܘܟܣܝܓܢ ܠܐ ܡܬܪܨ ܗܘܠܐ ܚܕܬܐ. ܐܝܕܢ ܐܘܐ ܡܘ ܝܠܗ؟ ܝܠܗ ܐܝܟ ܕܐܡܪܚ ܕܝܠܝܬܐ ܟܝܡܝܬܐ. ܐܘ ܩܪܚ ܠܗ ܡܨܝܬܐ، ܕܝܠܝܬܐ ܐܚܪܬܐ، ܩܪܚ ܠܗ ܡܨܝܬܐ ܕܦܘܥܠܐ. ܡܨܝܬܐ ܕܦܘܥܠܐ ܡܘ ܝܠܗ؟ ܝܠܗ ܦܘܥܠܐ ܕܒܪܐ ܒܝܢ ܬܪܝܢ ܗܘܠܐ ܐܘ ܝܬܪ ܡܬܪܨܬܐ ܕܗܘܠܐ ܚܕܬܐ ܚܠܦܝ ܓܘ ܕܝܠܝܬܐ ܐܝܟ ܕܐܡܪܚ ܟܝܡܝܝܐ. ܐܝܐ ܝܗܘܐ ܐܝܟ ܕܝܠܗ. ܐܝܬܠܢ ܠܐܟܐ ܫܪܪ ܝܠܘܦ ܥܙܝܙ̈ܐ ܒܐܡܪܐ ܝܠܗ ܦܐܫ ܣܘܟܠܐ، ܦܫܩ ܡܦܚܠܬܐ، ܣܘܟܠܐ ܕܡܨܝܬܐ ܕܦܘܥܠܐ، ܐܘܐ ܡܨܬ ܥܒܕܬ ܠܗ ܕܝܠܗ ܦܘܢܝܐ ܕܡܘܕܝ؟ ܕܫܪܪ ܓܘ ܦܐܬܐ ܕ175، ܡܨܝܬܐ ܕܦܘܥܠܐ. ܕܐ ܒܬ ܐܟܐ ܥܒܕܚ ܦܘܚܡܐ، ܐܘ ܦܚܡܬܐ ܒܝܢ ܕܝܠܝܬܐ ܟܝܡܝܝܬܐ ܘܕܝܠܝܬܐ ܦܝܙܝܝܬܐ. ܦܘܪܫܢܐ ܐܘ ܫܘܚܠܦܐ ܒܝܢ ܕܝܠܝܬܐ ܟܝܡܝܝܬܐ. ܒܬ ܟܬܒܚ ܠܐܟܐ ܕܝܠܝܬܐ ܦܝܙܝܝܬܐ، ܐܚܪܬܐ ܕܝܠܝܬܐ ܟܝܡܝܝܬܐ. ܒܫܩܠܚ ܛܘܦܣܐ ܥܠ ܬܪܝܢ، ܒܐܡܪܚ ܐܝܬܠܢ ܪܒܐ ܓܗ̈ܐ ܟܠܘܟܘܢ ܚܙܝܬܘܢ ܒܙܡܪܐ. زين. ܐܘܦ ܐܟܐ ܒܬ ܐܡܪܚ ܡܘ ܐܝܬܠܝ؟ ܐܝܬܠܝ ܒܙܡܪܐ. ܒܙܡܪܐ ܦܐܫ ܡܘܦܠܚܐ ܠܕܝܩܬܐ ܕܩܝܣܐ. ܐܢ ܐܬܢ ܚܙܢ ܓܘ ܕܝܠܝܬܐ ܟܝܡܝܝܬܐ ܡܫܚܠܦܢ ܠܗ. ܐܢܐ ܒܬ ܐܘܐ ܒܙܡܪܐ ܡܘ ܒܥܒܕܢ ܠܗ؟ ܒܣ ܦܠܡܢ ܠܗ. ܐܢ ܐܬܬ ܚܙܬ ܓܘ ܓܗܐ ܕܬܪܝ، ܐܢ ܗܘܝܐ ܓܘ ܕܝܠܝܬܐ ܟܝܡܝܝܬܐ ܒܚܙܚ ܡܘ ܦܐܫ ܠܗ ܕܐܘܐ ܒܙܡܪܐ. زين. ܗܪ ܐܘ ܝܠܗ، ܫܘܚܠܦ ܠܗ ܓܘܢܐ، ܦܝܫ ܠܗ ܟܘܡܐ. ܩܡܘܕܝ؟ ܣܒܒ ܐܟܐ ܦܥܠ ܥܡ ܐܘܟܣܝܓܢ ܡܬܪܨ ܗܘܠܐ ܚܕܬܐ ܒܐܡܪܐ. ܐܟܐ ܒܣ ܡܘ ܥܒܝܕܐ ܐܠܗ؟ ܗܘܚ ܡܫܘܚܠܦܐ ܨܘܪܬܐ ܕܝܗ. ܐܝܕܢ ܡܘ ܐܡܝܪ ܕܝܠܝܬܐ ܦܝܙܝܝܬܐ ܝܠܗ ܕܝܠܝܬܐ ܕܡܨܬ ܚܙܬ ܘܬܚܒܬ ܠܗ ܕܠܐ ܫܚܠܦܬܐ ܕܗܘܝܘܬܐ ܠܐ ܗܘܐ. ܡܥܢܝܐ ܫܚܠܦܬܐ ܕܗܘܝܘܬܐ، ܗܘܠܐ ܕܦܥܠ ܡܬܪܨ ܗܘܠܐ ܚܕܬܐ. ܦܥܠ ܥܡ ܐܘܟܣܝܓܢ، ܡܘ ܒܝܗܒܠ ܠܢ؟ ܒܝܗܒܠ ܠܢ ܐܘܟܣܝܕܐ. ܐܘܐ ܝܗܘܐ ܦܘܚܡܐ ܕܒܬ ܡܘܕܝ؟ ܒܬ ܕܝܠܝܬܐ ܟܝܡܝܝܬܐ ܘܕܝܠܝܬܐ ܦܝܙܝܝܬܐ. ܐܝܕܢ ܐܢ ܐܬܚ ܠܐܟܐ ܐܡܪܚ ܫܚܠܦܬܐ ܕܨܘܪܬܐ ܓܘ ܒܙܡܪܐ ܡܘ ܝܠܗ؟ ܒܐܡܪܬ ܝܠܗ ܕܝܠܝܬܐ ܦܝܙܝܝܬܐ. ܘܦܘܥܠܐ ܕܐܘܟܣܝܓܢ ܐܘ ܫܚܠܦܬܐ ܕܓܘܢܐ ܕܒܙܡܪܐ ܝܠܗ ܡܘ ܝܠܗ؟ ܝܠܗ. ܝܢ ܬܪܨܬܐ ܕܐܘܟܣܝܕܐ، ܐܟܣܕܐ ܘܦܘܥܠܐ ܕܐܘܟܣܝܓܢ ܥܡ ܦܪܙܠܐ ܡܘ ܝܠܗ؟ ܝܠܗ ܕܝܠܝܬܐ ܟܝܡܝܝܬܐ. ܐܘܐ ܝܗܘܐ ܐܝܟ ܦܘܚܡܐ ܒܝܢ ܕܝܠܝܬܐ. زين. ܐܝܬܠܢ ܛܘܦܣܐ ܐܚܪܢܐ، مثلا، ܐܢ ܐܬܚ ܚܙܚ ܡܢܐ، ܡܘ ܐܝܬ ܓܘܗ؟ ܟܘܚܠܐ. ܗܘ؟ ܐܢ ܗܘܐ ܓܘ ܩܘܒܐ، ܓܘ ܕܪܓܐ ܕܚܡܝܡܘܬܐ، ܩܐ ܛܘܦܣܐ ܒܐܡܪܚ ܕܪܓܐ ܕܚܡܝܡܘܬܐ ܕܨܕܪܐ. ܕܐܟܝ ܒܗܘܐ ܓܘܢܐ؟ ܓܘܢܐ ܕܝܗ ܣܚܝܚܐ، ܝܥܢܝ ܐܝܟ ܕܐܡܪܚ ܠܗ ܐܚܢܝ ܩܪܚ ܠܗ ܓܘܢܐ ܕܝܗ ܨܦܝܐ ܚܘܪܐ. ܐܢ ܐܬܢ ܡܦܠܚܢ ܚܡܝܡܘܬܐ ܡܢܗ، ܐܬܢ ܡܦܠܚܢ ܚܡܝܡܘܬܐ ܡܢܗ، ܒܚܙܬ مثلا ܡܒܘܥܐ ܕܚܡܝܡܘܬܐ، ܐܘ ܡܫܚܢܢܗ، ܒܚܙܬ ܝܢܐ ܡܘ ܬܪܨ، ܡܨܝܬܐ ܕܠܗܛܐ ܕܚܡܪܐ. ܐܝܕܢ ما دام ܡܨܐ ܠܗ، ܝܥܢܝ ܐܡܪܚ ܠܗ ܡܨܝܬܐ ܕܠܗܛܐ. ܐܝܕܢ ܠܗܛ ܠܗ، ܐܒܣܛ ܡܢܕܝ ܡܘ ܦܪܝܐ ܡܢܗ؟ ܠܗܛܐ. ܗܘܓܐ. ܬܪܨ ܠܗ ܗܘܠܐ ܚܕܬܐ، ܐܝܕܢ ܡܨܝܬܐ ܕܠܗܛܐ. ܐܢ ܐܬܢ ܠܐܟܐ ܐܡܪܢ ܝܢܐ، ܐܚܢܝ ܕܐܟܐ، ܡܨܝܬܐ ܕܠܗܛܐ ܡܘ ܝܠܗ؟ ܝܠܗ ܕܝܠܝܬܐ ܟܝܡܝܝܬܐ. ܐܝܐ ܚܕ ܦܘܚܡܐ ܝܗܘܐ ܝܠܘܦ ܥܙܝܙ̈ܐ ܒܝܢ ܕܝܠܝܬܐ ܦܝܙܝܝܬܐ ܘܕܝܠܝܬܐ ܟܝܡܝܝܬܐ. ܕܐ ܒܬ ܐܚܢܝ ܫܘܚܠܦ̈ܐ ܟܝܡܝܝ̈ܐ، ܕܚܒܪܝ ܫܘܚܠܦ̈ܐ ܟܝܡܝܝ̈ܐ. ܫܘܚܠܦ̈ܐ ܐܘ ܫܘܚܠܦܐ ܟܝܡܝܝܐ. ܫܘܚܠܦܐ ܟܝܡܝܝܐ. ܐܝܟ ܡܝܕܥܬܐ ܡܘ ܝܠܗ ܫܘܚܠܦܐ؟ ܝܠܗ ܫܘܚܠܦܐ ܕܒܪܐ ܐܝܡܢ ܕܫܚܠܦܝ ܬܪܝܢ ܗܘܠܐ. ܫܘܚܠܦܐ ܕܒܪܐ ܐܝܡܢ ܫܚܠܦܝ ܬܪܝܢ ܗܘܠܐ ܐܘ ܡܢܝܢܐ ܡܢ ܗܘܠܐ ܠܗܘܠܐ ܚܕܬܐ ܚܠܦܝ ܓܘ ܕܝܠܝܬܐ ܟܝܡܝܝܐ. زين. ܕܐܟܝ ܒܪܐ ܫܘܚܠܦܐ ܟܝܡܝܝܐ؟ ܒܬ ܐܬܚ ܒܝܗܒܢ ܠܘܟܘܢ ܚܕ ܛܘܦܣܐ ܪܒܐ ܦܫܝܛܐ ܕܝܠܗ ܝܠܘܦܐ. مثلا، ܐܝܬܠܢ، ܐܘ ܡܘ ܝܠܗ؟ كربون. ܫܟܠܐ ܕܝܠܗ ܚܝܕ كربون ܡܢ أكسجين، O2. ܡܘ ܒܝܗܒ ܠܢ ܗܘܠܐ ܚܕܬܐ؟ CO2. CO2. ܐܘܐ ܡܘ ܝܠܗ؟ ܫܘܚܠܦܐ ܟܝܡܝܝܐ. مثلا، ܐܝܟ ܕܐܝܐ ܫܩܝܠܢ ܕܝܠܝܬܐ. ܗܪ ܕܝܪܚ ܠܕܗܘ ܛܘܦܣܐ ܡܢ ܗܕܟ ܝܠܦ ܠܗ ܩܡ ܫܝܦ. ܐܝܬܠܢ ܦܪܙܠܐ ܡܚܝܕ ܡܢ ܡܘܕܝ؟ ܡܢ أكسجين. ܡܘ ܒܝܗܒ ܠܢ؟ ܒܝܗܒ ܠܢ أكسيد ܕܦܪܙܠܐ، FeO2. Fe، ܐܝܟ ܐܡܝܪܝ ܠܘܟ ܐܬܝ ܠܐ ܝܠܗ ܛܠܒܬܐ ܡܢܘܟ ܐܚܪܢܐ ܩܐ ܕܝܕܥܬ ܡܢܝܢܐ ܢܬܪܝܐ. أكيد ܝܠܘܦܐ ܥܙܝܙܐ، ܐܟܐ ܡܘ ܝܗܘܐ؟ ܐܝܟ ܕܐܡܝܪܝ ܠܘܟ ܡܢܝܢܐ ܢܬܪܝܐ ܕܝܠܗ، ܐܟܐ ܪܩܡܐ ܬܘ ܟܬܝܒܐ ܡܘ ܝܐܡܪܚ ܠܗ؟ ܝܐܡܪܚ ܠܗ ܡܢܝܢܐ ܢܬܪܝܐ ܕܢܬܪܐ ܕܐܝܬ ܓܘ ܚܫܠܬܐ ܟܝܡܝܝܬܐ. ܐܘܐ ܝܗܘܐ ܫܘܚܠܦܐ ܟܝܡܝܝܐ، ܝܠܗ ܫܬܢܢ ܚܕܐ ܓܗܐ ܐܚܪܬܐ، ܫܘܚܠܦܐ ܕܒܪܐ ܐܝܡܢ ܚܝܕܝ ܬܪܝܢ ܗܘܠܐ، ܡܬܪܨܬܐ ܕܗܘܠܐ ܚܕܬܐ ܚܠܦܝ ܓܘ ܕܝܠܝܬܐ ܕܗܘܠܐ ܫܪܫܝܐ. ܐܝܟ ܕܐܡܝܪܢ، ܝܥܢܝ ܢܬܐ ܚܙܐ كربون نفس ܕܝܠܗ ܬܪܝܢ ܐܬܘܟܣܝܕ كربون، لكن ܐܘܦ ܚܕ ܠܐ ܡܨܐ كربون ܡܦܠܚ ܠܗ ܓܘ ܢܦܝܫܘܬܐ. أكسجين ܦܐܫ ܡܘܦܠܚܐ ܒܣ ܐܪܐ. ܐܘܐ ܗܘܠܐ ܚܕܬܐ ܬܪܨ ܠܗ. ܚܠܦ ܡܢ ܕܐܢܐ ܗܘܠܐ ܓܘ ܕܝܠܝܬܐ؟ أكيد ܚܠܦ. ܚܠܦ ܡܢ كربون ܓܘ ܕܝܠܝܬܐ ܕܝܢ ܠܐ ܚܠܦ؟ أكيد ܒܚܠܦ. ܐܝܐ ܡܘ ܝܐܡܪܚ ܠܗ؟ ܫܘܚܠܦܐ ܟܝܡܝܝܐ. ܝܠܘܦܐ ܥܙܝܙܐ، ܐܝܬܠܘܟ ܨܘܪܬܐ ܬܠܬܐ ܕܒܐܡܪܐ ܝܠܗ ܕܝܠܗ ܦܐܬܐ ܕ177، ܗܘܠ ܡܪܐ ܛܘܦܣܐ ܥܠ ܫܘܚܠܦܐ ܟܝܡܝܝܐ. ܡܨܢ ܟܬܒܢ ܠܗ ܠܐܟܐ، ܛܘܦܣܐ ܥܠ ܫܘܚܠܦܐ ܟܝܡܝܝܐ ܡܘܕܝ ܝܠܗ؟ ܦܠܛܐ ܕܛܪܝܚܐ ܚܕ، ܦܠܛܐ ܕܪܝܚܐ، ܐܝܟ ܕܐܡܪܚ ܢܝ، ܣܪܝܐ ܡܢ ܡܘ؟ ܡܢ ܚܠܒܐ. ܝܥܢܝ ܪܒܐ ܓܗ̈ܐ ܚܙܝܬ ܝܢܐ مثلا ܟܠ ܗܘܠܐ ܓܘ ܒܝܬܐ أكيد ܘܐܝܬ ܠܗ ܠܘܟܘܢ، ܚܙܝܬ ܐܝܡܢ ܢܫܡܬ ܚܕ ܪܝܚܐ ܡܢ ܚܕ ܗܘܠܐ، ܦܠܛ ܪܝܚܐ ܣܪܝܐ، ܐܟܐ، ܦܪܝܫܐܝܬ. ܐܝܬ ܚܠܒܐ ܡܪܐ، مثلا ܐܢ ܚܙܝܬ ܝܢܐ ܬܪܝ عمليات ܥܒܕܝ ܥܠ ܚܠܒܐ ܐܝܡܢ ܫܩܠܝ ܠܗ. إما ܡܬܬ ܚܕ ܕܘܟܬܐ ܩܪܪܬܐ ܐܘ ܡܪܬܚܬ ܠܗ. ܐܡܪܚ ܠܗ، ܐܝ ܡܪܬܚܬܐ ܐܡܪܚ ܠܗ ܒܣܬܪܬܐ. ܒܣܬܪܬܐ ܡܪܬܚܬ ܚܠܝܐ. ܩܡܘܕܝ؟ ܠܩܛܠܬܐ ܕܒܟܬܪܝܐ ܩܕ ܠܐ ܦܥܠ، ܡܚܝܕܐ ܡܢ ܗܘܠܐ ܚܕܬܐ ܘܝܥܢܝ ܡܦܚܠܬܐ، ܡܬܪܨܐ ܗܘܠܐ ܚܕܬܐ ܦܠܛ ܪܝܚܐ ܣܪܝܐ ܡܢܗ. ܦܘܥܠܐ ܐܚܪܢܐ ܦܠܛ ܐܝܟ ܡܢ ܩܘܪܨܐ، ܦܠܛܐ ܕܬܪܝ، ܦܠܛܐ ܕܒܘܩܒܘܩܝܬܐ ܡܢ ܩܘܪܨܐ. ܥܕܢܐ ܕܪܬܐ. ܦܠܛܐ ܕܒܘܩܒܘܩܝܬܐ ܐܝܬ ܓܘ ܣܘܪܓܕܐ ܝܠܘܦ ܥܙܝܙ ܩܪܬ ܠܗ. ܦܠܛܐ ܐܝܟ ܕܐܡܪܚ ܢܝ ܕܩܘܪܨܐ ܕܪܩܝܬܐ ܒܘܩܒܘܩܝܬܐ ܡܢܗ، ܐܝܡܢ ܦܠܛܐ ܐܡܪܚ ܠܗ ܒܘܩܒܘܩܬܐ ܐܘ ܒܘܩܒܘܩܝܬܐ ܐܡܪܝ ܠܗ، ܐܘ ܒܓܡܠ ܒܘܩܒܘܩܝܬܐ. ܝܢ ܒܘܩܒܘܩܝܬܐ ܡܢ ܡܘܕܝ؟ ܡܢ ܩܘܪܨܐ ܐܝܡܢ ܕܪܬܐ ܓܘ ܡܝܐ، ܐܘܐ ܝܠܗ ܫܘܚܠܦܐ ܟܝܡܝܝܐ. ܝܢ ܦܠܛ ܗܘܦܫܐ ܐܚܪܢܐ، ܕܬܠܬܐ، ܕܛܘܦܣܐ ܐܚܪܢܐ، ܦܠܛܐ ܕܗܘܦܫܐ ܐܚܪܢܐ ܡܢ ܡܘܕܝ؟ ܚܘܝܕܐ، ܚܘܝܕܐ ܕهيدروجين H2، ܘܡܢ ܡܘܕܝ؟ ܡܢ أكسجين. هيدروجين ܦܚܠܬܐ ܘأكسجين O2. ܦܠܛܐ ܝܢܐ ܗܘܦܫܐ ܐܚܪܢܐ ܡܢܗ. ܐܢܐ ܝܠܗ، ܝܢ ܪܒܐ ܓܗ̈ܐ ܚܙܝܬ ܕܒܩܬܐ ܕܬܪܥܐ، ܪܒܐ ܓܗ̈ܐ ܫܚܠܦ ܓܘܢܐ ܕܝܗ، ܦܐܫ ܝܢܐ ܐܝܟ ܨܕܝܐ ܕܐ، ܐܝܕܢ ܐܝܐ ܝܠܗ ܡܚܘܝܢ̈ܐ ܥܠ ܩܕܫܬܐ ܐܘ ܛܘܦܣ̈ܐ ܥܠ ܫܘܚܠܦܐ ܟܝܡܝܝܐ. ܐܝܬܠܢ ܠܐܟܐ ܫܘܐܠܐ، ܒܬ ܐܚܢܝ ܟܠܗ ܐܡܝܪܐ ܠܢ، ܚܪܬܐ ܐܝܬ ܚܕ ܫܘܐܠܐ ܒܟܬܒܢ ܠܘܟܘܢ. ܫܘܐܠܐ: ܡܐ ܝܠܗ ܫܘܚܠܦܐ ܒܝܢ، ܡܐ ܝܠܗ ܫܘܚܠܦܐ ܒܝܢ ܫܘܚܠܦܐ ܦܝܙܝܝܐ ܘܫܘܚܠܦܐ ܟܝܡܝܝܐ؟ ܫܘܚܠܦܐ ܟܝܡܝܝܐ ܐܝܟ ܕܐܡܝܪܢ ܝܠܗ ܫܘܚܠܦܐ ܕܒܐ ܐܝܡܢ ܚܕ ܬܪܝ ܢܗܘܠܐ ܚܕܬܐ ܗܘ ܡܢܝܢܐ ܡܢ ܢܗܘܠܐ. ܫܘܚܠܦܐ ܦܝܙܝܝܐ ܡܘ ܝܠܗ؟ مثلا ܐܝܟ ܕܪܣܐ ܕܥܒܝܪ ܐܡܝܪܢ، ܐܝܬܠܘܟ ܐܢܐ ܡܩܘܦܣܐ ܡܢ ܓܠܝܕܐ. ܝܠܗ ܒܐܝܟܢܝܘܬܐ ܛܡܝܡܬܐ، ܡܦܫܪܚ ܠܗ ܡܦܠܚܬܐ ܕܚܡܝܡܘܬܐ، ܦܐܫ ܡܘܕܝ؟ ܦܐܫ ܡܝܐ. ܒܣ ܡܘ ܡܫܘܚܠܦ ܠܢ؟ ܗܪ ܝܠܗ ܡܝܐ، ܡܝܐ، ܝܠܘܦ ܥܙܝܙܐ ܠܐ ܡܢܫܬ، ܒܣ ܗܘܠܐ ܕܐܝܬ ܬܠܬܐ ܨܘܪ̈ܝܬܐ ܦܝܙܝܝ̈ܐ ܝܠܗ ܡܝܐ. ܒܚܙܝܬ ܠܗ ܒܐܝܟܢܝܘܬܐ ܫܟܠܝܬܐ، ܒܚܙܝܬ ܠܗ ܒܐܝܟܢܝܘܬܐ ܛܡܝܡܬܐ، ܒܚܙܝܬ ܠܗ ܒܐܝܟܢܝܘܬܐ ܗܘܦܝܬܐ. ܒܐܝܟܢܝܘܬܐ ܛܡܝܡܬܐ ܕܐܟܝ؟ ܐܝܟ ܡܩܘܦܣܐ ܡܢ ܓܠܝܕܐ، ܘܒܐܝܟܢܝܘܬܐ ܗܘܦܝܬܐ ܐܝܟ hydrogen ܘoxygen ܦܝܫܝ ܬܪܝ ܢܗܘܦ̈ܐ، ܘܒܐܝܟܢܝܘܬܐ ܫܟܠܝܬܐ ܕܝܠܗ ܡܝܐ ܝܠܗ ܫܟܠܝܐ. ܒܣ ܐܘ ܫܘܐܠܐ ܝܠܗ ܡܐ ܝܠܗ ܫܘܚܠܦܐ ܒܝܢ ܫܘܚܠܦܐ ܟܝܡܝܝܐ ܝܢ ܦܘܪܫܢܐ ܒܝܢ ܫܘܚܠܦܐ ܟܝܡܝܝܐ ܘܫܘܚܠܦܐ ܦܝܙܝܝܐ، ܐܝܟ ܕܡܘܕܟܪܢ، ܫܚܠܦܐ ܗܝܝܘܬܐ ܕܗܘܠܐ ܚܕܬܐ ܬܪܣܝ، ܠܐ ܫܚܠܦܐ ܗܝܝܘܬܐ ܕܗܘܠܐ ܚܕܬܐ ܬܪܣܝ. ܒܣ ܡܘ ܡܫܚܠܦܬ؟ ܨܘܪܬܐ. ܘܡܘܕܟܪܢ ܝܢܐ ܐܝܟ ܕܐܡܪܚ ܐܚܢܝ، ܐܝܟ ܒܙܡܪܐ ܕܝܠܗ ܕܝܠܝܬܐ ܟܝܡܝܝܬܐ ܘܕܝܠܝܬܐ ܦܝܙܝܝܬܐ. ܕܐܗܐ ܒܬ ܐܚܢܝ ܡܘܠܡܪܐ ܡܐ ܓܕܫ ܡܬܚܐ ܕܫܘܚܠܦܐ ܟܝܡܝܝܐ. ܡܐ ܓܕܫ ܡܬܚܐ ܕܫܘܚܠܦܐ ܟܝܡܝܝܐ. ܐܘܐ ܝܠܗ ܐܝܟ ܫܘܐܠܐ ܘܗܡ ܝܠܗ ܩܕ ܡܢܫܐ ܡܐ ܓܕܫ ܒܡܬܚܐ ܕܫܘܚܠܦܐ ܟܝܡܝܝܐ. ܝܠܗ ܩܐ ܛܘܦܣܐ، ܐܚܢܝ ܒܫܩܠܐ ܚܕ ܛܘܦܣܐ ܒܥܕܢܐ ܐܘܪܚܐ ܕܦܘܪܢܐ ܠܚܙܝܬܐ ܕܡܬܪܨܬܐ ܕܟܥܟܐ ܐܘ ܟܝܟ ܕܐܡܪܚ ܠܗ. ܒܬܪܨ ܟܝܟܐ ܡܢ ܡܘܕܝ؟ ܚܕ، ܐܝܟ ܕܐܡܪܚ ܐܚܢܝ، ܩܡܚܐ، ܬܪܝ ܩܐ ܛܘܦܣܐ ܕܪܡܢܐ ܕܟܥܟܐ، ܕܬܠܬܐ مثلا ܒܥܬܐ، ܘܗܘܠܐ ܐܚܪܢܐ، ܗܘܠܐ ܡܫܚܠܦܐ ܕܚܒܫܝ ܥܠ ܡܬܪܨܬܐ. ܘܡܘ ܡܦܠܚܚ ܡܢܗ؟ ܘܡܦܠܚܬܐ ܕܚܡܝܡܘܬܐ. ܝܠܘܦ ܥܙܝܙܐ، ܐܢ ܐܬܚ ܚܙܚ ܐܚܢܝ، ܐܢ ܐܬܚ ܚܙܚ ܐܘܐ ܟܥܟܐ ܡܢ ܡܘ ܝܠܗ ܬܪܝܨܐ، مثلا ܡܢ ܒܥܬܐ، ܡܢ، ܐܝܟ ܕܐܡܪܚ ܐܚܢܝ، ܕܪܡܢܐ، ܩܡܚܐ، ܚܙܝ ܡܘ ܕܚܒܛܝ ܓܘ ܚܕܕܐ. ܟܠ ܚܕ ܡܢ ܕܐܢܐ ܐܝܬܠܗ ܫܡܐ ܕܓܢܗ، ܘܐܝܬ ܐܝܬܠܗ ܛܥܡܐ ܕܓܢܗ. ܒܣ ܥܕܢܐ ܕܥܒܕܚ ܠܗ ܐܢܐ ܟܠܗ ܡܦܠܚܚ ܠܗ ܡܘܚܕܕܐ، ܡܘ ܒܬܪܨܝ؟ ܗܘܠܗ ܐܝܟ ܕܐܝܐ ܨܘܪܬܐ ܡܨܬ ܚܙܝܬ ܠܗ ܓܘ ܨܘܪܬܐ ܕ4، ܦܐܬܐ ܕ178. ܘمثلا ܐܝܬ ܚܕܟܡܐ ܒܕܪܝ ܫܟܪܐ ܓܘ، ܚܕܟܡܐ ܕܪܝ ܥܨܝܪ̈ܐ، ܚܙܝ ܗܘܠܐ ܘܩܡܚܐ، ܐܝܟ ܕܐܡܝܪܝ ܠܘܟ. ܟܠܝܗܝ ܡܘ ܒܝܗܒܠ ܠܢ؟ ܩܢܬ ܥܠ ܡܢܕܝ ܚܠܝܦܐ ܓܡܝܪܐܝܬ ܕܦܘܪܢܐ ܕܝܠܗ، ܡܘ ܝܠܗ؟ ܝܠܗ ܟܥܟܐ. ܘܟܥܟܐ، أكيد ܛܥܡܐ ܕܟܥܟܐ ܚܠܦ ܡܢ ܛܥܡܐ ܕمثلا ܩܡܚܐ، ܚܠܦ ܡܢ ܕܪܡܢܢ̈ܐ ܐܝܟ ܕܐܡܪܚ ܐܚܢܝ baking powder ܝܠܗ، ܡܘ ܝܠܗ، ܕܪܝ ܠܗ، ܚܠܦ ܡܢ ܒܥܬܐ، ܘܡܦܠܚܬܐ ܕܚܡܝܡܘܬܐ ܝܥܢܝ ܐܡܪܚ ܠܗ ܦܘܪܢܐ ܦܠܛ ܠܗ ܗܘܠܐ ܚܕܬܐ. ܐܘ ܡܘ ܝܠܗ؟ ܝܠܗ ܫܘܚܠܦܐ ܟܝܡܝܝܐ. ܩܡܘ ܐܡܪܚ ܠܗ ܫܘܚܠܦܐ ܟܝܡܝܝܐ؟ ܐܝܕܢ ܫܘܚܠܦ ܠܗ ܗܝܝܘܬܐ ܝܢ ܠܐ؟ ܚܠܝܬܢ ܐܡܪܢ ܐܢܐ، ܘܐܝܬܠܝ ܐܘܐ ܟܥܟܐ ܗܘܠܗ ܚܒܝܫܐ ܥܠ ܒܥܬܐ ܘܩܡܚܐ ܘܫܟܪܐ ܘܥܨܝܪ̈ܐ ܘܡܢ ܕܐܢܐ ܡܢܕܝܢ̈ܐ. ܡܘ ܦܝܫܠܗ؟ ܦܝܫܠܗ ܚܕ ܗܘܠܐ ܩܡ ܩܪܚ ܠܗ ܕܝܠܗ ܟܥܟܐ. ܘܗܘܠܐ ܘܫܘܚܠܦܐ ܐܚܙܝ. ܠܐܟܐ ܐܝܬܠܢ ܐܢܐ ܫܘܚܠܦܬܐ ܕܪܘܟܒܐ. ܪܘܟܒܐ. مثلا ܐܝܡܐ ܗܘܠܐ ܕܡܫܚܠܦ ܪܘܟܒܐ ܕܝܗ، ܗܘܠܐ ܕܫܚܠܦܝ ܪܘܟܒܐ ܕܝܠܗ ܫܘܚܠܦܐ، ܫܘܚܠܦܐ. ܡܘ ܫܘܚܠܦܐ ܝܠܗ؟ ܟܝܡܝܝܐ. ܓܘ ܫܘܚܠܦܐ ܟܝܡܝܝܐ ܗܝ ܡܫܚܠܦܝ ܪܘܟܒܐ ܕܗܘܠܐ. ܩܐ ܛܘܦܣܐ ܕܐܟܝ، ܗܪ ܒܕܝܪܐ ܐܚܢܝ ܐܝܟ ܕܡܘܕܟܪ ܗܘܐ ܠܢ ܕܪܣܐ ܕܥܒܪܗ، ܓܘ ܦܚܠܬܐ ܓܘ ܕܪܣܐ، ܐܡܝܪܢ ܒܙܡܪܐ. ܐܝܡܢ ܐܬܢ ܐܢܐ ܡܦܠܡܢܗ، ܡܘ ܒܫܚܠܦ ܠܝ؟ ܒܣ ܨܘܪܬܐ ܕܝܗ. ܒܣ ܐܢ ܐܬܢ ܚܙܢ ܐܢܐ ܒܙܡܪܐ ܕܡܚܘܝܕ ܠܗ، ܬܪܨ ܠܗ ܨܕܝܐ ܐܠܗ، ܚܘܝܕ ܠܗ أكسجين، ܡܢ ܦܪܙܠܐ ܩܡ ܥܒܕ ܠܝ ܐܘܟܣܝܕܐ، ܐܟܣܕܬܐ. ܐܝܕܢ ܪܘܟܒܐ ܐܬܢ ܚܙܢ ܐܢܐ ܪܘܟܒܐ ܕܒܙܡܪܐ ܕܠܐ ܦܝܫ ܠܗ ܨܕܝܐ، نفس ܪܘܟܒܐ ܕܒܙܡܪܐ ܛܦܝܐ ܒܨܕܝܐ ܝܠܗ؟ أكيد ܐܝܬ ܫܘܗܪܐ. ܐܘܐ ܦܝܫ ܠܗ ܒܙܢܓܪܐ ܒܪܫܗ، ܪܘܟܒܐ ܕܝܗ. ܪܘܟܒܐ ܝܠܘܦ ܝܥܢܝ ܡܘ ܝܠܗ؟ ܚܒܝܫܬܐ ܕܗܘܠܐ. ܝܢ مثلا ܒܐܬܚ ܚܕ ܛܘܦܣܐ ܐܚܪܢܐ، ܗܪ هيدروجين ܝܬܪ أكسجين، ܡܘ ܒܝܗܒܠ ܠܝ؟ H2O. ܐܝܕܢ ܪܘܟܒܐ ܡܢ ܡܝܐ ܬܪܨ؟ ܡܢ هيدروجين أكسجين. ܐܘܐ ܐܢܐ ܝܠܗ ܗܘܦܐ، ܐܘܐ ܝܠܗ ܗܘܦܐ. ܒܣ ܐܟܐ ܡܘ ܦܝܫ ܠܗ؟ ܦܝܫ ܠܗ ܫܚܠܦܐ. ܐܝܕܢ ܪܘܟܒܐ ܕܫܚܠܦ، ܐܝܢܝ ܝܠܗ؟ ܪܘܟܒܐ ܡܘ ܝܠܗ ܫܚܠܦ؟ ܓܒ ܫܘܚܠܦܐ ܟܝܡܝܝܐ، ܫܘܚܠܦܐ ܦܝܙܝܝܐ ܐܘ ܕܝܠܝܬܐ ܦܝܙܝܝܬܐ ܠܐ ܫܚܠܦ ܪܘܟܒܐ ܕܝܗ. ܝܠܘܦ ܥܙܝܙܝ، ܕܐܗܐ ܒܬ ܐܚܢܝ ܬܢܝܬܐ ܕܣܗܡܐ، ܣܗܡܐ ܕܟܡܐ ܝܠܗ؟ ܣܗܡܐ ܬܠܝܬܝܐ ܡܢ ܦܣܘܩܐ ܥܣܝܪܝܐ. ܒܬܚ ܬܢܝܬܐ ܕܣܗܡܐ. ܬܢܝܬܐ ܕܣܗܡܐ، ܣܗܡܐ ܬܠܝܬܝܐ، ܦܣܘܩܐ ܥܣܝܪܝܐ. ܡܚܠܚ ܚܕܟܡܐ، ܘܝܢ ܒܫܪܚ ܚܕܟܡܐ ܫܘܐܠܐ ܡܢܗ. ܫܘܐܠܐ ܩܕܡܝܐ: ܡܒܝܘܢ ܣܘܟܠܐ ܕܟܠ ܡܢ ܕܝܠܝܬܐ ܟܝܡܝܝܬܐ ܘܕܝܠܝܬܐ ܘܫܘܚܠܦܐ ܟܝܡܝܝܐ. ܫܘܐܠܐ ܩܕܡܝܐ: ܕܝܠܝܬܐ ܟܝܡܝܝܬܐ. ܐܝܟ ܐܡܝܪܢ، ܐܡܪܢ ܕܝܠܝܬܐ ܟܝܡܝܝܬܐ ܝܠܗ ܕܝܠܝܬܐ ܡܨܬ ܚܙܬ ܠܗ ܐܘ ܬܚܒܬ ܠܗ ܒܫܚܠܦܬܐ ܕܗܝܝܘܬܐ ܕܗܘܠܐ. ܫܩܠܢ ܛܘܦܣܐ ܐܠܗ ܐܝܟ ܐܡܝܪܢ ܐܢܐ ܡܢ، ܝܢ ܐܝܩܪܚ ܠܗ ܚܕ ܕܝܠܝܬܐ ܐܚܪܬܐ ܐܡܪܚ ܠܗ ܡܨܝܬܐ ܕܦܘܥܠܐ. ܡܘ ܝܠܗ ܡܨܝܬܐ ܕܦܘܥܠܐ؟ ܝܥܢܝ ܡܨܐ ܦܪܙܠܐ ܦܥܠ ܥܡ أكسجين ܠܡܬܪܨܬܐ ܕܡܘܕܝ؟ ܠܡܬܪܨܬܐ ܕܐܘܟܣܝܕܐ، ܐܘ ܝܐܡܪܚ ܠܗ ܐܟܣܕܬܐ. ܐܘܟܣܝܕܐ ܐܘ ܐܟܣܕܬܐ. ܐܝ ܕܬܪܝ، ܡܝܕܥܬܐ ܬܪܝܢܬܐ ܝܠܗ ܫܘܚܠܦܐ، ܐܗܐ، ܟܝܡܝܝܐ. ܫܘܚܠܦܐ ܟܝܡܝܝܐ ܡܘ ܝܠܗ؟ ܝܠܗ ܫܚܠܦܬܐ ܕܗܘܠܐ ܡܢ ܐܝܟܢܝܘܬܐ ܠܐܝܟܢܝܘܬܐ ܐܚܪܬܐ. ܩܐ ܛܘܦܣܐ، ܗܪ ܒܬ ܫܘܚܠܦܐ ܟܝܡܝܝܐ ܗܪ ܒܬ ܚܕܐ ܓܗܐ ܐܚܪܬܐ. كربون ܝܬܪ أكسجين، ܩܡ ܬܪܚ ܠܗ ܚܕܐ ܓܗܐ ܐܚܪܬܐ، ܫܚܠܦ ܝܢ ܠܐ ܫܚܠܦ، ܡܘ ܒܝܗܒܠ ܠܢ؟ ܬܪܝܢܝܬܐ ܕܐܘܟܣܝܕ ܕكربون. ܬܪܝܢܝܬܐ ܕܐܘܟܣܝܕ ܕكربون ܝܠܗ ܗܘܦܐ ܦܐܫ ܡܘܦܠܚܐ ܓܘ ܢܦܫܘܬܐ، ܒܣ ܐܟܐ كربون ܠܐ ܡܦܠܚܬ ܠܗ ܓܘ ܢܦܫܘܬܐ. ܐܘܐ ܡܘ ܝܠܗ ܫܘܚܠܦܐ ܟܝܡܝܝܐ؟ ܝܠܗ ܫܘܚܠܦܐ ܕܫܚܠܦ ܡܢ ܨܘܪܬܐ ܠܨܘܪܬܐ ܐܚܪܬܐ. ܘܝܠܘܦ̈ܐ، ܕܪܫܐ ܕܝܠܗ ܒܐܬܝܐ، ܡܟܡܠܚ ܡܢܘܟܘܢ ܬܢܝܬܐ ܕܣܗܡܐ، ܣܗܡܐ ܬܠܝܬܝܐ ܡܢ ܦܣܘܩܐ ܥܣܝܪܝܐ.